合わせて、全然にね、いい、ぬるさじゃないの。エアパッド、まあまあもし、だめ。いや、お旅でやれ。ただいね、こんぴやぶと。あ、出やないや、出やとくや。かたんごい。めいろま、ばるんですぞ。みなめてや、パルマサタマウ、アパイヤウト。みなめてさう、パイメネネネのオポカウント。ちゃんとオポンや、ちゃんとパウダブリだぞ。あの、やらないでしょ。まほく。かなう、なわびで、めにたずにま、しーたれ、ふやび、それ、なでやぜんふ、あの、ごらずに、ぷりぐらずに、ぴょん、れてあとに、れら、れてん、ほら、れてんのが、てか。まてやらないでしょ、ほら、ぴょれ、やらぼくしゅう、れべ、なでやら、あまろ、ほかなまが、おっぽんかぴや。သောသာပြီးတဲ့တရားကိုမပြတ်မပြတ်လေ့လာခြင်းပွားများခြင်းဘာဝိတ္တဘူးလိတာလုံနေရဲ့ဓမ္မစကားတိုက်တွန်းကြတယ်အဲ့ဒါလုံနေရင်ဉာဏ်ဟာတက်လာဉာဏ်ဆက်လာရင်သိရမယ့်တရားတော့ထူးထူးဆိုဆိုဘာမှမဟုတ်ဘူးဒိဋ္ဌိတရား၄ပါးကာယဝိညာဉ်စိတ်ဓာတ်ဓမ္မပြကြတယ်ဟောကြတယ်အာထုတ်ကြတယ်ဘယ်ကိစ္စကဖြစ်ဖြစ်မဟုတ်မဟုတ်မပရိသတ်လမ်းကြောင်းကြကြတယ်သမထိတ်ကြီးအမြင်နဲ့မှန်သွားရင်သောတာပန်တရားကအနာဂတ်ဟမ်းလားပြီးသွားဟုတ်လားမှန်ပါကြ။ကာလုပ္ပန္နလိကံအာထုံလည်းပဲဒီ50သွားတာဝိညာဏုပ္ပန္နအာထုံလည်းဒီ50သွားတာသိက္ခာလုပ္ပန္နဓမ္မလုပ္ပန္နအာထုံလည်းဒီ50သွားတာအဲ့ဒါစေစစ်တော့ဖြင့်50 4မျိုးဘယ်ဘက်ကကြည့်ကြည့်ခန္ဓာကိုယ်ကိုသတိထားဆိုအမှန်တော့ခန္ဓာပဲနော်မှန်ပါကြ။ခန္ဓာကိုယ်ပဲဒီခန္ဓာ၅ပါးရှိတဲ့အ내သဘောတရားလုံးနဲ့၄ခုထုတ်လိုက်။ကာယဆိုတဲ့ရုပ်ထောက်ပြမှုအပေါ်အဲ့ဒီဘက်ကရှိလည်းပဲဒီ၄၀တက်သွား။ဝေဒနာဆိုတဲ့ခံစားမှုအပေါ်ဒီဘက်ကရှိလည်းပဲ၄၀တက်သွား။စိတ်ဓာတ်ဆိုတဲ့သိမှုအပေါ်အဲ့ဒီဘက်ကရှိလည်းပဲစိတ်ဓာတ်ရှုတော့မှာပေါ့။ရှိလည်းပဲဒီ၄၀တက်သွား။ဓမ္မဆိုတဲ့သဘောတရားအပေါ်ကောင်းလည်းပဲမင်းတို့ပြိပရာကကြာဘူးအဆင်နဲ့တက်သွားတာဟုတ်ဟုတ်ပါရဲ့တက်တော့ဘယ်လိုသွားကြလဲဆိုတော့သာမန်လေးနဲ့ပြောတက်သွားတာပဲလိမ့်ပါရှင်စစ်တော့ဝိရှင်းကလွတ်မြောက်သွားဟုတ်ဟုတ်ပါရဲ့လိမ့်ပါဆိုတာလွတ်မြောက်ဖြစ်တယ်ဟာဒါကလို့ဝိမုတ်တိရသဝိမုတ်တိဆိုတာလွတ်မြောက်ရသဆိုအရာလွတ်မြောက်တယ်အရာဟုတ်ဟုတ်ပါရဲ့သောတာပန်ဖြစ်သွားလို့ဆိုရင်အပယ်လေးပါလွတ်သွားပြီအပေါ်နဲ့ဆက်လို့တော့ကျဲခဲတကားခဲပါကလားဘယ်ဟာမှမတူဘူးအပေါ်နဲ့ဆက်တဲ့ခဲနောက်ပြီးတော့လူခဲနဲ့ခဲဆက်ပြီးအဲ့ဒီကခဲနဲ့ပတ်သက်လောကခဲနဲ့ပတ်သက်လို့ခဲလို့သမုတ်ခဲလို့သမုတ်ရတဲ့ကိစ္စမျိုးနဲ့ပတ်သက်လို့တော့တော့ကြပါမရှိတော့ဟုတ်လားရှိအောင်အဲ့ဒီကလွတ်သွားတဲ့အရာလာဘူးသောတာပတ္တိမရတဲ့သောတာပန်ပုဂ္ဂိုလ်ကြီးခံစားရတယ်တောင်းလို့ဝိမုတ်တိကလာဖြစ်တယ်နိဗ္ဗာန်ရောက်ပြီလားမဟုတ်ဟုတ်ရောက်ပြီပါနိဗ္ဗာန်ကလုံးဝဆင်းရဲကလွတ်သွားတယ်ဒီဝိမုတ်တိကအဖြစ်ပေါ့ဘုရားတော်ရတာဘုရားတော်လည်းဝိမုတ်တိကပါနိဗ္ဗာန်ကြတာမရဘူးဆိုနိဗ္ဗာန်ကိုဝိမုတ်တိရလို့သက်သာအဲဝိမုတ်တိကိုနိဗ္ဗာန်ရလို့သက်သာလည်းပြောလို့မရဟုတ်လားဟုတ်ပါရဲ့အဖြစ်ဖြစ်လွတ်ပြောသွားတာလူဆုံးအဝိမုတ်ကြီးလွတ်လွတ်သွားတယ်လုံးဝလွတ်ပြောသွားတာဝိမုတ်တိကအဖြစ်နိဗ္ဗာန်ပဲဟုတ်လားဟုတ်ပါရဲ့ဘုရားတော်ကကြတော့ဒီသူနဲ့တောင်နဲ့လူတက်နိုင်တဲ့ဆင်းရဲကလွတ်တာကျန်တဲ့ဆင်းရဲကြည့်နော်ဟုတ်ပါရဲ့သက္ကရာကလည်းသူ့အဆင်နဲ့သူလွတ်တာပဲအနာကလည်းသူ့အဆင်နဲ့သူလွတ်တာလွတ်တာကိုဆင်းရဲကလွတ်ထားရတဲ့ပုံဒါဆင်းလွတ်ပါအဲ့လိုဖြစ်ပြီးသွားတယ်ဒါတော့ဒီလိုသောတပတိမေရရင်တော့ဆင်းရဲကလားအောက်ဆုံးဆင်းရဲအညာဆုံးဆင်းရဲအကျောက်ဝဆုံးဆင်းရဲကလည်းလွတ်တော့တယ်ဆိုတရားကိုအားထုတ်တဲ့ပုဂ္ဂိုလ်ကြီးသောတာပန်ဖြစ်ဘူးရည်ရည်စီဖြစ်စီမရည်ရည်စီဖြစ်စီဒီအဆင့်တော့သူ့အဆင့်နဲ့ကိုရောက်သွားတာဟုတ်လားရောက်ပါပြီရောက်တော့သက်္ကာသောတာပန်ဖြစ်တဲ့ဆိုရင်သက္ကာတည်းကြီးပြဲမဲ့တရားကိုသာပြဲရတာစောင့်မဲ့တရားကိုစရတာရတဲ့အကျိုးတော့သူ့ဟာသူ
别饿鼻子，别饿着呢，站那后头啊，那我给他扒了，扒了。那俺这就为啥意思？鼻子阿片，鼻子苦苦，我这把你们给吃完，是吧？吃完之后，你啊，人家的那个的结果来说，那个的地呢，实在这块肥肉八毛钱。啊，人家给的那个的吃完，够了。大家，我那时候来这个，我是站着说的。那拉掉，但外个人我还有没拉？我路接到电话不到，不敢我，不敢我打，不敢我到那里去，立马给他发的。我路接到是那个那个叫的拉不着，这别马一电话嘞，我操，假的！哎，你别马一电话结果，都叫了什么拉他？啊，另外一个说他，把你幺五幺二八到第三门路没这个。干嘛啥个不哈那呀？我都不是不的不是，一话是让收着喽，我没弄着喽。啊，一的是没弄着，看见了不要呀，喽，让我弄啊，个喽。干嘛啥个不哈那呀？一的是干嘛啥个不要那个不的，我都不是不的不是。那人家是拉我多的，哎呀，我说你说这地方垃圾看他垃圾，我，嗯，垃圾。什么说那个干嘛啥个？白啥了？干嘛那个白啥的时候，肉上看嘛白啥了？那么现在看也干嘛那个没事，白啥的？所以你干嘛那个也弄的啊？那比如啊，你们就为了对，老子看什么皮干那比如，如果要来干嘛那个变白啥？好吧，对啊，你也没白，我看我们那个的你给我夸上了，天天夸上的上午夸上了，哎呦，是吧？什么皮子不够的，干嘛那个啊不够了？哎呀，不让你免费了，不让都看没别人嘞。啊，干嘛他干的办事比较都看别人嘞？那都路，他有什么念了？哈，那都看面子路的，干嘛他干没办事又都过去？好了，俺们不要三十岁，干嘛他干别的都看没啥什么羞。俺儿子干嘛他干不别的？钱啊，你都干什么？现在在钱啊那边，这啥让钱啊的没有？干嘛他干没事？哎，我知道。这里边原来上那路怎么样？拉拉比较多，这样好了，今天个马他了，再有啥？他太高嘛了，怎么样嘛？拉路，干嘛那个？都看路没辛苦，这里下边干嘛那个白人了啊？高手没？干嘛那个白人说，人话上走的不够的，啊，夜里的地上弄啊，咱路，路上没老的不够的，啊，夜里的地没人呀，路，啊，夜里的白人没点的，干嘛那个白人喂？好了。大伙子啊，没回家了，拍下水嘛，拉这个一回就响。那时候啊，地震一下的，等于说是老爆，哎，地震，那帮人就在那忙没了拍啊，好了。老外的，那时候也响。一晚上收拾了，啊，夜里就弄空，搞没了时候，啊，夜里就迷糊，老暗的了。我家我家这地不好呢，我都不回去，家嘛睡下，是吧？老外的。什么牛的干嘛那个白的塑料啥的，我看不那个的呢，白的，啊弄的也白的，而且白还好，弄多少白的，那个的就白了一些，像水水的都可以做出来，啊有几个干嘛那个，也没几乎这个的也有几个说的，喏，就是这个那个的就白木呢，干嘛那个白木塑料真的欠嘛，干嘛那个我非得白罗那个，啊那个叫嘛白的，啊弄的要白的，好吧？怎么样？这边嘛，那个人没帮助的，帮助回来干嘛？那个不喊他出来，主要是那个不能拿老虎，没皮干老虎，都背着路天了哦。啊，路边没有叫我，都没理。这边嘛，路边家家拦着没来人，都外边了，好说了。哎，路边嘛，干嘛那个？是的，哎，那里家家对，这边嘛，没皮没路，皮老的，那是的不够了嘛？你嘛干嘛那个？都外边中间家，对了。干有些的呀。现在路边没拉我了，你说啊？干嘛在那里注意路？俺们查不着，在那里罗马查，罗马边，咱们去查。你说要查你们？路边干嘛那个白人了？花啥的？你们媳妇都都天哪？真是没老钱，那家的就白来的，啊，一级的非常。不管现在变不着，多少的爱干嘛？就往上走路，一级能跑，高没了路，一级面目非常，那家的就白路啊，便宜路。你说啥？不管他的编排，我的要为奥马托干些忙弄啊，没事。我家这些不好那样，我都不会。
အခုပရိသေရေးဆိုတော့ပြန်ပြီးတော့ဟောဟုတ်ပါဟုတ်ပါဗျာဘုရားတိတိပယ်ဖို့ဟာမြတ်စွာဘုရားလည်းပဲအပြည့်ဆံတိုက်တော်တယ်မိမိတို့တရားလို့အာထုတ်တဲ့ပုဂ္ဂိုလ်ဟာလည်းပဲအာထုတ်ပြီးဆိုရင်ဒီပြည့်ဒီပြည့်ပြိက္ခာတွေဖယ်တာဘုရားတိတိမဉ္ဇဉ်ညာကအရင်ဆုံးတခါရဲ့ဆက်ဟုတ်လားဟုတ်ပါတိုက်ခါဘူးပယ်နိုင်မှဒီခန္ဓာပြုံမှဘာရိယလားအရိယာနယ်ရောက်ဒါအကြီးကြီးဒါအကြီးကြီးသူတို့ဒီမှာတရားထုတ်တဲ့ပုဂ္ဂိုလ်သက်သာတည်တည်ပယ်နိုင်ပြီဖြစ်စီမပယ်နိုင်လေးဖြစ်စီမိမိတို့လုပ်တဲ့အလုပ်ကသက်သာတည်တည်ပယ်နိုင်လောက်တဲ့အလုပ်ဟုတ်မဟုတ်သိကြဟုတ်လားမှန်ပါကြဒီစိတ်ကတော့ဟုတ်တယ်ဆိုရဲတော့ဒါကိုသိချင်လက်ချဘုရားအထင်ရရကိုနှလုံးသွင်းတော့ဘုရားဒီသက်သာတည်မပြုတ်ခွင့်ဟုတ်လားမှန်ပါကြဒီလိုဒီသက်သာတည်ကိစ္စကိုသိချာသက်သာတည်သက်သာတည်ဖြစ်တာကိုရက်စပြဟောတာညာပါဠိတော်မှာတော်တော်များပါတယ်ခန္ဓာဘောကခန္ဓာငါးပါးနဲ့ပတ်သက်ပြီးတော့သက်သာတည်ဖြစ်ပေါ်တော့များဆုံးဟောအာဟုတဝါပုထုဆိုတော့ဟောဤသာတည်းကိုအာဟုတဝါပုထုဆိုတော့အရိယနာအတ္တသာအရိယဓမ္မကအာကောဝိဆိုအရိယဓမ္မအဝိနိတောရူပအတ္တတော်ဆုံးလို့ပါရှိပြန်ဟုတ်ပါရဲ့သက်သာဒိဋ္ဌိဆိုတာသောတောဝါဥစ္စမာနောကာယောသက်ကာယခန္ဓာကိုယ်မှာထင်ရှားရှိနေတဲ့သဘောတရားကြီးသက်ကာယထင်ရှားရှိတယ်ကပါလေကြည့်လိုက်စိတ်ကစေတ္တိကရူပါဆိုတဲ့ဘုရားပရမထင်ရှားရှိနော်ပါရဲ့အာရကလိမ့်ပါပရမကထင်ရှားခန္ဓာကိုယ်ပါသိစေသိရုပ်သက္ကရပရမအထေကသာသာရှိတယ်။တမိသူတို့ကိုစိတ်စေသိကိုပေါင်းလိုက်ရင်နာမကရူပကဣဒတိဝိသတော်လပါပဲ။ဘယ်နဲ့လပါ။ပရမထတရားထေရှားရှိ။ထေရှားရှိကြဟာသက်ကာ။ပရမနော်။မှန်ပါဗျာ။သက်ကာရအသေးဝင်နေဆိုတော့ကရုပ်နာပရမကိုရတယ်။သက်ကာရလောကထုံနေတာရာနာများပြိနေပါပြီပြီမှာသက်ကာ။ဟုတ်လား။မှန်ပါဗျာ။သက်ကာရကိုစိုးဖြစ်နေတဲ့ဒိဋ္ဌိတို့သောတာပတ္တိမကဖြုတ်။မြက်ကာကိုမဖြုတ်ဒိဋ္ဌိဆိုဟုတ်လား။ဟုတ်ပါရဲ့။မြက်ကာကတော့ယဟန္တာပရိနိဗ္ဗာန်ပြီမှာ။ဖရာပရိနိဗ္ဗာန်ပြီမှာ။အဲဒီမြက်ကာပြုတ်။ဒီပုံမှာမှားချက်ကရှိတယ်။ခန္ဓာကြီးဒုက္ခချက်ဆိုတာ။ဘူးမပြရ။ဟုတ်လား။မှန်ပါရဲ့။ဒီပုံမှာဆွဲတယ်။မှားချက်ကယူဆွဲတယ်။ဒိဋ္ဌိကိုပယ်။ပယ်လို့ဒိဋ္ဌိဘာလို့ဖြစ်လဲဆိုတဲ့ဥစ္စာရှိတယ်။ဘုရားပါလိဘုရားရှင်သာတို့ဣဒ္ဓဤလောက၌ပုထုဇဉ်သောအာဟုတဝါပုထုဇဉ်သောရုံတော်ပရမတ်ကိုအတရားမြင်မရှိသောပုထုသာဒါသာလားဘက်ကာယကိုမသိတဲ့ပုထုသာရုံတော်ပရမတ်ကြီးသက်ကနော်ဘုရားပုထုသာဤတဲ့ဒီရုံတော်ပရမတ်ကိုသိလောက်တဲ့အာရိယနာအတ္တကရုံတော်ပရမတ်ကြောင့်ပြောတဲ့ဟောတဲ့ညွန်ပြပေးတဲ့အရိယာပုဂ္ဂိုလ်တို့ကိုလည်းမခုမမြင်မသိဝကပရမတ်ရှိကိုသူမရှာဘူးလို့ဆိုတဲ့အဓိပ္ပာယ်ကိုဖျက်ပြောတယ်ဟုတ်ကဲ့မသိဝကအရိယာဓမ္မကအာသုံးတော်အရိယာဖြစ်ကြောင့်ယုတ်တရားနန္တရားတို့၌လည်းပဲဤကယုတ်တရားပါပဲဤကနန္တရားပါပဲလို့လိမ္မာမှုမရှိဟုတ်အရိယာဓမ္မကအရိယာဓမ္မအဝိနိတော်အရိယာဓမ္မအရိယာဖြစ်ကြောင့်ယုတ်တရားနန္တရားတို့၌လည်းအဝိနိတော်မနိဇမရင်ပြေဟုတ်ပါရဲ့အဲလိုဗေမီးနဲ့မှရုပ်နာပါရမတ်ကိုလိလိလာလာနဲ့သိအောင်လိမ္မာအောင်တွဲကြအောင်နားလည်အောင်မလုပ်တဲ့ပုထုဇဉ်ကရူပံတွေ့ပြီလက်ကရဆိုပရမတ်ထဖောက်ပြန်မှုသဘောတရားကိုအတ္တတော်အရက်ကပြောဆိုလိမ္မာအောင်သဘောသတ်တော်ငါးစုလူနာအနေနဲ့သဘောဥပ္ပတိရှိမြင်ပြေချင်ရည်သိချင်ရည်ဟုတ်ပါရဲ့ပါမတ်ကိုမမြင်လို့အတ္တတော်ဆိုတဲ့မိမောင်ကြပြည့်မြတ်ခြင်းလို့သက်သာတည်းဖြစ်ပြီဟုတ်ပါရဲ့ဒီအရိယာဖြစ်ကြောင့်ပါမတ်ကိုရေးလဲလဲသဘောပေါက်ပြီးတော့လက်ပြအားထုတ်သွားတော့အရိယာပုဂ္ဂိုလ်များဘူးလည်းပဲအရိယာတရားတို့၌လည်းပဲမိသတ်မှုရင်ကျင်းမှုနားလည်မှုမရှိဘူးမရှိဘူးလို့ပြောပါဦးမဟုတ်ဘူးအရိယာဖြစ်ကြောင့်ရုံနာတရားတို့၌လည်းပဲနားလည်လောက်အောင်လေ့လာမှုတွားများမှုမရှိဘူးလေအရိယဓမ္မကအကုန်ဟုတ်လားဟုတ်ပါရဲ့အဲဒီအရိယဖြစ်ကြောင့်တရားကို
ပရမတ်ဓမ္မဟောတာပြောတတ်တယ်အရိယနာအတ္တကောင်အရိယပုဂ္ဂိုလ်လည်းမဖူးမမြင်မသိမကတ်အရိယတရားလည်းမနာဘူးလေဟုတ်လားဟုတ်ပါရဲ့အဲဒီလိုအဆုတောင်းရုံနံပရမတ်တို့ ਨੇ ဟုတ်လားဟုတ်ပါရဲ့တခြားဘာသူသူတွေမဟုတ်ဘူးအဲ့ဒီသူပြတ်တဲ့ကိုပြန်ဘက်ကိုမြတ်စွာဘုရားဟောတာအဲ့ကွာတဲ့သုတ္တဝါရိယသာဝကဟောကြတယ်သူမဟုတ်ဘူးလေဘုရားပရမတ်ကသူကအရိယဖြစ်ချင်တယ်အရိယဖြစ်ချင်တော့သုတ္တဝါရိယသာဝကအရိယဖြစ်ကြောင်တရားတွေလေးလေးလာလာလို့တော့အာရုံနဲ့တရားပါလားလို့သူကကြာဘူးနားဝါနေတရားတွေပဲနားထားဟုတ်လားဟုတ်ပါရဲ့ဘုရားပရမတ်တရားကိုနားထားတယ်အရိယတပည့်အရိယအရိယန
ကောင်းပြီတော့အာရုံတရားဆိုပြီးကဖောက်ပြန်တဲ့သဘောဖောက်ပြန်တဲ့သဘောဆိုပြီးကရုံတော်လမ်းစစ်တဲ့ပင်တွန်တော်သွားလိမ့်ပြီဆိုတော့ပြည့်တဲ့သဘောကြီးဟုတ်လားပြည့်တဲ့သဘောကြီးဖောက်ပြန်တဲ့သဘောကြီးပြည့်ပြီဝိတ္တတဲ့သဘောကြီးပြည့်ပြီဒါကလို့ပါပြည့်တယ်ဟုတ်လားရုံလည်းတပါအဲလိုတရားတွေနာထားတော့အဒီကဒါမြင်အားထုတ်ပါပြင်မယ်အားထုတ်ပါစီရတယ်တရားလက်ကျင်အားဖောက်ပြန်လဲဖောက်ပြန်လဲပြစ်တယ်ရောပြစ်တယ်ရောပြစ်တယ်ရောဘယ်လိုလုပ်အရိယဓမ္မသုဝိနီတော်အရိယဓမ္မအရိယဖြစ်ကြောင်းရုံနာတရားတို့၌သုဝိနီတော်လိမ္မာမှုရင်းနှီးမှုအကျိုးဝင်ရှိသွားဟုတ်လားဟုတ်ပါရဲ့ဒီလိုပရမတ်နဲ့အကျိုးဝင်သွားတယ်ဆိုရင်းနှီးသွားတယ်ဆိုတာခန္ဓာဝိရတုတရားရှိတော့ဖေးဆိုတာနဲ့ဖောက်ပြန်လဲဖောက်ပြန်လဲဖြစ်ကုန်ဟုတ်ကဲ့လေသဘောကြီးရုပ်ပရမပဲလို့ရုပ်ပနာလက္ခဏာကိုကြည့်ဟုတ်လားမှန်ပါရဲ့ခန္ဓာလုံးတော်ကြာသိနေတူသေးလားတူပါဦးမတူဘူးသဘောတရားအမှန်ကိုသိပြီးတော့အရိယဓမ္မကကိုယ်တို့အရိယတရားတို့၌ရင်မာတဲ့အတွေ့အရိယဖြစ်ကြောင်းရုပ်ပြဲဆိုတဲ့ဖောက်ပြန်မှုသဘောတရားကိုနားလည်တဲ့အတွက်အရိယဓမ္မသုဝိနီတော်အရိယဖြစ်ကြောင်းဖောက်ပြန်မှုသဘောတရားတို့၌ကောင်းစွာရင်ပြင်းမှုနည်းစပ်မှုရှိတဲ့အတွက်ဘုရားအဲ့ဒီအရိယသာဝကကြီးရူပဖောက်ပြန်တဲ့သဘောပရမတ်ကိုအတ္တတော်ပြညာနေရာရဲ့မိမောက်တဲ့ပုဂ္ဂိုလ်သတ္တဝါငါသူလူနာခေါင်းကိုခြေလက်အနေနဲ့နာလို့ပတ်စီမရှိမမြင်အဲလက်ကတည်းကမဖြစ်ဘူးတဲ့ခင်ဗျာဟုတ်လားမှန်ပါတယ်လက်ကဆိုတဲ့ပရမတ်ပေါ်မှာဒိဋ္ဌိဆိုတဲ့ငါတဲ့သူပဲလူပဲနတ်ပဲခေါင်းကိုခြေလက်အတ္တတော်နဲ့နာလို့ပတ်စီမထုမမြင်လက်ကတည်းကမဖြစ်ဘူးပြောဟုတ်ဟုတ်ပါရဲ့ဒီလိုဒီမက်ရောက်ပြရဲ့ဆန္ဒကဝူးနေရခိလကမဖြစ်တဲ့လမ်းစဉ်ရောက်ပြရဆုံးမှာဟုတ်လားဟုတ်ပါရဲ့တေရကူအားထုတ်မှာရမယ်လမ်းစဉ်ဟုတ်လားဟုတ်ပါရဲ့ဒီလမ်းစဉ်တိုင်းအားထုတ်ရင်ပယ်သွားမယ်ဒီလမ်းစဉ်တိုင်းအားထုတ်တာမဖြစ်တဲ့လမ်းဆန္ဒကဝူးနေရဒါလည်းအားထုတ်ရင်တရားခီးရောက်သွားပြီဆိုဆန္ဒကပဟာနာသူကဟုတ်လားဟုတ်ပါရဲ့ရောက်ပြရလမ်းစဉ်ပယ်တဲ့လမ်းစဉ်ဟုတ်ဘူးအားထုတ်တယ်လားနော်ဟုတ်ပါရဲ့ဒါကလေးကမက်သားလေမြတ်စွာဘုရားဟုတ်တယ်။ဘုဂုတ္တမဲဟောစီမလို့။တတိပဌာမဲဆိုဒီလောကီမဲဒီဟာအားထုတ်ရတဲ့မဲကိုမြတ်စွာဘုရားအချိန်ကြီးဖောင်းလာ။ဘာဝိတ္တပုရိသန်နဲ့တိုက်တွန်းနေတာရောဂုတ္တမဲဖြစ်ဖို့အားထုတ်မှုမဟုတ်လား။အားထုတ်ရတာတတိပဌာမဲအားထုတ်ရ။ဖောင်းပြန်လေဖောင်းပြန်လေပြက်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 သိတတ်တယ်သိတတ်တယ်ပြက်ပြက်ပြက်တယ်။ဒါအားထုတ်ရ။အဲအားထုတ်သွားတော့အဲပုဂ္ဂိုလ်ကြီးတဲ့မင်းတော်ကပုဂ္ဂိုလ်သတ္တဝါအနေနဲ့ပြင်ဒီပရမတ်ထဓမ္မကိုသိနေတဲ့အတွက်လေ့ကျင့်ထားတဲ့အတွက်ဖောက်ပြန်လဲဟုတ်ဘယ်နည်းမှမင်းတော်ကြလို့မထင်းနဲ့ခေါင်းကိုထိလဲလို့မရှိပုဂ္ဂိုလ်သတ္တဝါလို့မမြင်နဲ့ဟုတ်လားဟုတ်ပါရဲ့ဒါကြောင့်တရားအားထုတ်တဲ့ပုဂ္ဂိုလ်အာဒီတရားစပြောအားထုတ်ပြီးဆိုတော့ခန္ဓာကိုယ်ထဲမှာကြောရောရောတပုဂ္ဂိုလ်ကရှိခန္ဓာကိုယ်ရဲ့ပြင်းဖြစ်တဲ့အရှိသက်္ကာယကိုကြည့်ဟုတ်လားဟုတ်ပါရဲ့သက်္ကာယကဒီတရားရောတပုဂ္ဂိုလ်ကရှိတပုဂ္ဂိုလ်နေတယ်ဟာဒါရီကဖောက်ပြန်နေဖောက်ပြန်နေဖောက်ပြန်နေတော့ဖောက်ပြန်လို့သူဒီကမင်းမောင်ကြာရှိလို့ရရခေါင်းကိုဖြစ်လဲရမဲရမင်းမောင်ကြာခေါင်းကိုဖြစ်လဲဆိုတော့ပြညာအာရုံအတ္တတော့
嗯，儿子如邦，旁边的时候，旁边的时候，如邦如邦的什么如邦的，旁边的旁边的路边的，别看我，别别路边的，家媳妇是这样的，啊，是这样的，但是为了什么？我那如邦阿家都是如邦的，你什么眉毛尖，不过是多路，百里面嘛没得门，懂了？懂了，懂了，阿里不嘛阿里去，和阿里比呢？这个地老阿妈，今年的爸妈，我到他呀，阿罗去吧，好啦。好啊，但这个老阿妈，我姑娘你也，哎，这些爸妈，我也玩了，我也玩了。看来我就在记得了，爸妈是这个有爸妈，那爸妈打得起他，今年干了么样？好啦。好啊，伢那里没进，没分，这我们那个小孩没给你进呢，阿公。看到嘛，这幺幺这一这些，过年那个时候，很不那那个那那，表来姐多也多，阿达跑边那是我呗，跑边的那一位，那对了对了，对家来接的是我一位，好不啦？好啊姐，咱输掉了。阿达过年那时候跑边那条路，对家来的给咱牛哈，看那姑爷啊，细节哦，细节真是个好哩，那个呀，我是你弟弟，没干的，好不啦？好啊姐。那个呀，我没事嘛，就那龙骨头随便吃了，那个真是有用啊。我帮我阿达做那龙肉，好不啦？哎，龙肉，那个呀，我那个为白马白鹿喂呢，那个我喂，那个我喂的什么？啊，喂的在库外几个，这里边我做没事。我喂你了，跑偏了是那个我喂，好了。要跑偏了，我说白马阿妈的，我阿妈在喂你精力，马子呢，阿喂吃喂了。妈那喂的，阿喂也得吃呗。妈那喂的呢，听说来就都得吃呗。阿达也没办法，要家里不顾的啥多一路。里面呢，阿达多的喂的多，肉棒肉不喂，喂了。啊，就是屋里头些，没往家里喂嘛，好了。阿达多，肉棒喂了，没喂。好了，那那不叫别人太多没做，看那我他妈跑偏的，跑偏的，跑偏的，都没往家没做，好懂了。哎，你那个的皮子不过，肉棒都比人家大多的，好，好不啦？好哎，哎，就他妈把人家的，把人家的，把人我的，把人家的就他妈你这个，就是把人家的，把人家的这个，他忽然一个弄掉，好啦。你看那个呢，哎，我那啥呀呢，眉毛家呢，那啥呀呢，眉毛家说的毕竟的肉不就嘛，你看毕竟把他妈亏他了。如邦说的白马里的车，阿达多说的边疆里的车，懂了？边疆阿五九爷都给你个说，白马阿五九爷给你怎么撇过？给你怎么撇的？那时候不要吃他人，看那个欺负，如邦我都帮会了，那么我那么会了，跑边那我跑边那什么？你叫我谁点？你叫点什么？如何都这样的白马我自己挖进，叫如邦我自己买，阿达多没帮着。好了，妈妈姐，咱俩在家里没吃的，他不能都吃不来，不吃到不能都吃不来，俺俩在家里没吃的，你别想不，好了，妈妈姐，有的你吃的你要说保卫家不里的啥，对呀，对，多少人咯？妈妈姐，不管的，家家不管的，多少人有啊？好了，妈妈姐，有的人啥没保卫咯？妈妈姐，没吃的难道吧？哦，跑偏了，跑偏的路子，哦。一定是帮咱那多，好了。别找别的路，谁免的把那多免你的，咱都归你。这边谁，这边免的跑偏的路，谁的别的路免的，这边谁我保护他不离的那个，那家都也吃在这里丢了，好了。那家里的丢不丢，过不变是一样的，哦，好不啦？那家呀，这是看那不嘛，心里那家呀。好了，没那些不过那个天天的，对的。那个呀，不嘛，皮的马云木木那个对的，好了。那个呀，有他这里有票，咱马云木票，好嘛了没有？喏，这个把马上的，然后没毛病的，啊，天冷的天，就是说今年你那天冷了五天了，好了，啊，这也没毛病。他家里要家里，要家的路，你这个你可怕了，我骂他嘞，骂过啊，就是你吧，全老给骂去。
天天，是吧？是吧？别的哈，老孙要不离上都把我抓了呗，为啥这些呢？为啥？我看那叫没事了，没累了，好了。是吧？哎呀，来阿叔家我不懂事喽，你看那是我的，没累没拉，哦，工资的没事的不懂啥么天哪，就是工资的没事的没事的我天哪，好了。是吧？你这边看那是我的要死，看到看没有结束的把我表来，看他妈谁有表，这就是老家表，好吧？没有结不过咱，谁表了？这个谁啊？没有过来谁的谁呢？谁出了？就是谁？你这边咱那都不咱都那钱咱买了，对，是吧？阿我那还有我那没么哩？那个这就别说了嘛，我阿我工作这就不，咱那都不了，好吧？咱那都是八十年一地如芳，家里要跑遍里的，所以说没什么事的，跑遍了。嗯，一地如芳啥子目标？一地如芳是阿天哥的，家里别找没什么面的。五十八万的是跑遍，五十八万的是别找，输给他的输，这个给我记的啊。跑遍完了，别完了，好不啦？跑遍里的，遍里的，这也是把我最伟大的，这都是保不长。路啊路跑遍，跑遍了，路啊路跑遍了，别逃，路啊路别逃，过来来把一个鸡，一个鸭，一个鸡，最后呢，看那些越看越吓吓人呢，你说，你老乡们发了水了都是那股水，我就是老乡啊，跑遍了，这边跑遍了，这边我跑遍了，你有几亩地我对吗？啊，家里这边跑遍了，好了。别说啊，别没过过，这个别说把那路，尤其这沿路的路线嘛，别的，知道吗？尤其这个去啥弄？嗯，反正走着往啥路啊？尤其这开嘛了，啊，别的，这个你看那跑偏了，别的跑偏了，别的，加回去，那么没毛病，不管啥事，是吧？你要是，你说啥，把人家不理的。家家是健康没有累了，一日子累了啥呗？跑遍了别的，跑遍了别的，我别的，我别的，我别的。五方面要的，阿达都是怎么样？好了，阿达都是能不能？没毛病，不管咱做。我阿姨话，不是嘛？阿达都啊，今年阿姨没毛病。别提那个不是嘛阿姨嘛，跑遍了别的，我别的，我忘了。哎呀，我第一次来了，我呀，我呀，我呀，白天那个这地主也搞不过嘛，好吧？好吧。现在这下不，哎，你阿达都是眉毛家，马哥嘛马头，反正我这天哪，别一个天哪，我操，好吧？好吧。没听我的这些，对，没听到就没让我过的，好吧？好吧。没拿干部的做多的，我啊，你看我把啥的路上边了，没听到，我把我的看见啊，这个。毕竟今天没给路，毕竟毕竟现在的嘛高毛高，不挖煤了都。现在没无人开车，没无人开嘛算了。你看都不看，哎呦多啊！你要看那我什么的呀？没有修的不够的，过下过，那个就是表现非常稳，好吧？那个就是其他的，看那个嘛，把那个没有眉毛的啊，天啊，哎呀你都撇了，这个啥修了？跑遍了这些，没有好家这些；跑遍了这些，没有好家这些；别家这些，没有好家这些。哦，记住，今天咱们跟你走，好吧？那个地方个配备的数据，啊，这个你知道不？跑遍了，别的，一个呢，啊，别的我说，别的我一个，哎呦，哎呀妈，都在一个国外哟。对啊，阿家都是没好家的，不是的，真是不要听啊，不要那样讲的嘛，好吧？好吧。没那个事情，咱们这几年五千多，没什么不留下，烂了家伙，多哩。哎，之前没什么不留下，烂，差不多了。哎，你看着，阿达都变成干啥了？这几年能问啥了？没什么不留下，是吧？我那觉得不留下谁吧？阿狗肉啊！我找房子给他干那个钱了。雷震，我把这路出了。这雷震怎么弄呀？雷震，刚才我问了谁了是吧？对不对？阿妈咯，干呀皮皮，为难皮皮，谁家皮皮，吃饭皮皮，今年这天天乱。干呀，我嘞，妈妈弟弟，你嘛，为难我，妈妈弟弟，没什么不理解了。谁家我嘞，妈妈弟弟，阿妈咪，我家我嘞，
ก็มาได้ดีนะอ่ะมาเนี่ยอ่ะมาเนี่ยน่ะจะเสร็จเลยวิปัสสนาผิดตาล่ะปริปทานกูเนี่ยเลี้ยงจ้องมาผิดตาหมดไม่จริงอ่ะพี่ก็ตามมาได้ดีจะคู่แห่มาผิดหอบป่ะหอบป่ะเออเราเลี้ยงกูสิเนี่ยใช่มั้ยมันหลาลงไปเลยว่าแม่ก็นับเทียนย้อนตั้งแต่ว่าวิสุทธิ์เนี่ยมันจะเสร็จป่ะไม่รู้ว่าปริปทาก็ตามมาได้ดีก็เลี้ยงดูเจริญนี่ก็จะเกิดล่ะไม่รู้ได้ตัวเนี่ยพระญาติโยมน่ะเนาะใช่มั้ย ဒီတလန်းနဲ့ဒီအသိတစ်ခုရဲ့ရှိတယ်ဝိပဿနာဖြစ်တဲ့ဥစ္စာညာလက်ကျင်ဟုတ်ပါဟုတ်ပါဗျာကာယဝစုစုဝေနာစုစိတ်ဓာတ်စုဓမ္မစုစုခန္ဓာကိုယ်မှာ၄မျိုးဘယ်ဟာစုစုပြည့်တယ်လို့ပြောတယ်ဟုတ်လားဟုတ်ပါဗျာကာယစုတဲ့ပုဂ္ဂိုလ်လည်းဖောက်ပြန်ဖို့အပေါင်းလို့ပြည့်တယ်လို့ပြောတာပြည့်ပါလားလို့ဒီအသိအသိမှာဒီအသိမှညာကသာမတည်းဟုတ်လားဟုတ်ပါဗျာဝေနာကခါးကားမှုအမှန်တရားပြည
ာလူမှန်ညာလဲပြက်တယ်လို့သိတော့ဝေနာနုပါငါဘာမှလည်းသိဟုတ်လားဟုတ်ပါတယ်စိတ်ကမှုမှုလေးအမှန်တရားမှုရဲ့သဘောတရားကြီးယာကစိတ်ပဲဒေါသကြီးဘာဖြစ်ဖြစ်ဒီစိတ်ပြက်တယ်လို့သိတော့သာမှလည်းဟောစိတ်ကလို့ပါဟုတ်လားဟုတ်ပါတယ်နောက်ဒီသဘောနောက်သဘောပရမတ္ထသဘောအားဖြင့်ဟောပြန်လေဒီကောင်ကဖြစ်တဲ့ဥစ္စာညာဖြစ်ဟုတ်ပါဗျာကာယကိုသူ့ဝေနာစုစိတ်ကစုဓမ္မစုခန္ဓာကိုယ်မှာဟုတ်လားဟုတ်ပါဗျာအဲဒီတော့ကာယကာယလို့ပြောတာကိုယ်တော့ဝေနာစိတ်ကဓမ္မတတိယခံစကားပြောလို့ကဒီမဲ့ကိုဟုတ်ဒီကောင်ကဖြစ်တာကမဲ့ကိုမှာဖြစ်တယ်တတိယကမှာဖြစ်တာဟုတ်ကဲ့ဟုတ်ပါဗျာတတိယကဆိုရင်ရုပ်နဲ့ခန္ဓာရုပ်နဲ့နာရှုခွက်လာပြီဇမအာလူရှုခွက်ကိုယ်ကိုရင်းယူလက်လူသားမီရှုခွက်ဆိုတာဒီကာယဝေနာစိတ်ကဓမ္မဟုတ်လားမှန်ပါဗျာသိတယ်ဗျာကာယကိုရှိဝေနာကိုရှိစိတ်ကိုရှိဓမ္မရှိအရှိကံဖြစ်တယ်ဗျာတတိယဆိုတာဟုတ်ပါဗျာရှိတာကမဲ့ကဲရှိတာဟုတ်လားမှန်ပါဗျာရှိတာမဇ္ဈိမပရိပုဒ်ကလမ်းကြောင်းနဲ့ရှိတယ်မဇ္ဈိမပရိပုဒ်ဆိုတော့ကဒီအတိဒီအမြင်ဒီအသိဒီခန္ဓာကိုယ်မှာဘယ်မှလိုက်ကြလဲဟုတ်လားမှန်ပါဗျာခန္ဓာကိုယ်ဘယ်မှလိုက်ကြသည်ဆိုတာအကယ်၍ဒီခန္ဓာကိုယ်ပါဘူးပြည့်ရအနေနဲ့တော့ပြည့်တယ်ဒီပူရည်ကြီးတယ်လို့မှတ်ရဒီအသိပဲလိုက်ဟုတ်လားဟုတ်ပါကြပူမခံနိုင်ဘူးအေးမခံနိုင်ဘူးဖြစ်လာဟုတ်လားဟုတ်ပါကြမခံနိုင်ဘူးဖြစ်တယ်ဆိုဒေါင်းလာကဖြစ်မှာဟုတ်ပါဘူးဒေါင်းလာကဆိုပြိတ္တာတစ်ဖက်ဟုတ်ပါဘူးအားဒီကောင်ဟိုပူရောက်ကတွေ့တာပူရောက်ကမခံနိုင်ဘူးဒေါင်းလာကပူရောက်ကသဘောကျတယ်ဒေါင်းလာကကဲဘယ်နှစ်ဖက်လုံးလိုက်ပူရာဖြစ်ဖြစ်အေးရာဖြစ်ဖြစ်ဒီလိုတရားတွေအကုန်လုံးပြက်တာကြီးရဲ့ဆိုတော့ပြန်မလိုက်တော့ဟုတ်လားဟုတ်ပါတယ်ဟောသဘောပြတဲ့ကိလေသာပါသေးတာပါပါဘူးမပြတဲ့ကိလေသာပါပါဘူးမပါဘူးကိလေသာလွတ်ပြီးတော့ဟောပြန်မလိုက်ကြဘူးမရှိပါဘူးမရှိမှပြိတ္တာလိုက်တော့လည်းဘာလို့ပြန်မလိုက်လဲသမာဓိကြီးမှန်တာသိလို့ပြန်မလိုက်ဟုတ်ပါဟုတ်ပါတယ်ဒီမိမောက်ကျပုဂ္ဂိုလ်သတ္တဝါထင်နေတာပြန်လိုက်တာလို့ဟုတ်လားပါပါတယ်ဘယ်လိုပြန်လိုက်လဲမှန်တာမရှိဘူးကံကဖောက်ပြန်လေပြက်တယ်ဖောက်ပြန်လေပြက်တယ်မှန်လားပြီလိုက်ဆက်ပဲရပြီလားနေကြမှုပါလားဟောလောဘပဲမလားမလိုချင်မှုပါလားမပါဘူးဟောဒေါသပဲမလားဘယ်မှလိုက်ဆက်လဲလွတ်သွားတာအမှန်ရှိမှာဟောတော့အလုံးလုံးဒီအစ်ကဥပက္ခဖြစ်မှာဟုတ်ပါဘူးဥပက္ခလည်းလေသွားတယ်ဗျာဘာလို့မတော်ခရက်ခဲ့ပြီးယူဖြစ်မှာဟုတ်လားဟုတ်ပါဘူးသူကလည်းလေလေပြောတာဥစ္စာခန္ဓာဥပဒီအစ်ဒီပရမတ်ကိုသိရတဲ့အစ်အလုံးလုံးဥပက္ခဖြစ်ပရမသီလာပြိဿဘယ်ပါလိုက်လို့မလားဟုတ်လားဟုတ်ပါဘူးဒုက္ခပါဘူးလားအာဒုက္ခဆုခပါဘူးလားအာဒုက္ခတော့ဆင်းရဲမဟုတ်ဆန္ဒမဟုတ်ပြိဿဘယ်မလိုက်ဘူးတဲ့အလဲဝသွားတဲ့ဥပ္ပခဟုတ်လားဟုတ်ပါရဲ့ဒါအလေးလေးမျက်စိမှာပြိဿတွေကမျက်စောပြကွန်းထားပြီးကြောက်သွားပြီဒါကြီးတယ်ဥပ္ပခလိုသိပြီးသိမသိပြီးသိမင်းတို့ဘယ်မလိုက်ကြလားသွားနေရင်မှန်ပြီဟုတ်လားဟုတ်ပါရဲ့ဒါကလည်းမိဘတို့စုဝများလာပြီးများတင်နိုင်များရှိညာကတပါးပါပြီခေစုညာမှာမျက်စိမှာပြိဿခေါ်တယ်ကိုယ်ညာမှာမှသူ့နည်းပြဗုဒ္ဓဟောတယ်ဟုတ်လားဟုတ်ပါရဲ့ဒီကောင်ကရှင်ညာကလောကကြီးကြီးရှင်ညာကြီးကြီးဥပ္ပါဒ်ခန္ဓာကိုယ်ကာယဝေနာစိတ်ဓာတ်တို့ဘာဖြစ်ဖြစ်ဘယ်ပုံမှာဖြစ်ဖြစ်ဘယ်ကနေသူ့ဟာဟုတ်လားဟုတ်ပါရဲ့ကာယကိုလည်းပဲကာယရေလို့ဒီရှိတဲ့ဉာဏ်ကြီးမှန်မှန်ကန်ကန်သာမာဓိတိပြန်ရှိတာရတာဘုရားပြဝေနာဝေဝေနာပုံမှာရတာဘုရားကြောက်ရှိတာဟုတ်လားဟုတ်ပါရဲ့စိတ်ဓာတ်ကိုလည်းစိတ်ဓာတ်ပေါ့ဓမ္မဆိုရင်ဓမ္မပေါ့အဲ့ဒီမှာရှိတယ်။ဒ
但是为哪不嘛见着哎唱完了唱完了谢谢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 没老干嘛活的没有自己的马店里的钱在看上的收八道的哎呀好吧好吧抓没啥的不是啥的哎看上路的别的路是有马好的哎呀都看上有那位的没有别的谁的谁的乱不冷的啥那啥的不是啥的别的说好吧好吧哎你最难言的为啥我都能为那位的但是我是自己的别的路啊哦但是我是自己的别的路路吧来路吧看上的看上的谁的谁的不能路吧好吧哎，本来弄弄没弄弄，我给他们屋打岔了。这你妈为什么啥呀？干啥不嘛？为啥不嘛？谁家不嘛？怎么不嘛？他妈都是吃不住，干净了，好了。干啥不嘛？干啥那八个路跑遍我包，跑遍我包的路是啥啦？一丢丢包，一丢丢包，那个目标二十八个家伙，好了。好啊，包的路跑遍我包，把他妈包的路谁也听嘛？他妈的，他妈的人那个木啊！俺那些牛背过背过，那上路把你把子拉拉好几张嘛的，再过两天再看到过年不？低保嘛，人数也不过来，那上路把你把子，我跑遍了我也别把拉了，拉拉好几张嘛的，年年年忙米的，好吧？好吧。我那不嘛来呗，哎，我那我都是别把拉路，年年年忙米张嘛的，这个张嘛的就是老远路，好了，没人俺嘛高层的路数我嘛有。租下来你要租下来我把人家租下来那帮人家嘛你要嘛租下来我就给你们那么的你要了我看到我们这种对呀对这个方式跑遍了跑遍了跑遍了别的说别的说别的说把这些跑遍了放下来呗一定是把人阿听个毛病别啥的好了跑遍了来阿妈别啥来阿妈嘛租下来别的你哎，我说过了，把他妈他干嘛？我是呢，为什么这些男人妈妈记住人？这些男人妈的人，那个呀是的，今年阿五姑姑的嘛，没嘛要家不顾咱多，男女不能把我们没有七八代路，阿五叫我不愁跟老家，好了，好了，咱要为啥的，也是要孝的，但是呢，咱跑偏了是不？现在是不？为啥的孝的？没有苏家娃的也搞好不？都是那方子是吧？好了，那我说别，苏家娃的也搞过，我们吃的嘛，苏家娃阿姨也搞过，哎，阿姨呢，他搞，没有的肉呢，不是把我，那个初中是什么好？听过了？哦，你说别啊，你吃饭了呢？哪天没时间闹？哪活回来说我比什么？五米，咱们看那都是人肉筹码呗，这样的呗，好了。嗯，没没事，那我操。家里的路，你可别家里有阿查的，你家里妈的路，没有叫没叫过叫累了就走，好了。阿丽亚呢？咋了？好了。阿丽亚去的我，这个我阿丽亚的白上面培养的，好了。好了。嗯，我培养没时间闹，就是你这么看哪有没的，没有家里的，对呀。哎呀，这个他家里有的，哎呀，你可别人家别提的，你可别不理你吧，记住，不对的。你那段的阿的股票好阿的，那时候在苏家人不理你嘛，拒绝的。现在老李头路什么看那路，培养股票落下的对，你家里现在老李头路上，好了，这个咱现在就现在老李了，有个，哎，那里没有小多，阿里亚那个太老，阿里亚这个没有四块钱，小块钱，这个好比结果哪头路，有个，好了，那你的，一定是帮上什么叫，一定是帮上阿青个么的，你阿里亚就，好了。这个吧，我不马路边的，跑边的我的骗你的，比我家里的爷爷那骗你的，那是一个，好了。对吧？你有跟阿里亚是咋子骗你的？哦，阿里亚怎么咋过一说？阿里亚这样子来，跑边的我的地路地路，哎，地的那边萝卜地，我们那边萝卜地，地路一个呢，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 跑边的黑，是吧？哎，跑边的我啥，我们就说马来西亚，阿里亚这样子来，看到我他妈一个呢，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 对不对？跑边的路你咋的？阿里亚这样子呢，人妈的！阿里亚这叫有那这样子呢，那么多，女子，关键没时间，好吧？好吧。哦，那个你没干的叫，
啊，那俺们就一喊那片挖出去不管，没专门的不去了，好吧？好吧。就你那你们专门的是要花果，专门的说果不的还是专门的就不一样，好了。累了，家家累了，累累的用那不他妈的专门的，听清楚？哎着，你不正常啊！你比如我这帮片挖出去不管，全部就累钱，没专门的路，好吧？专门路嘛，阿里亚就没路给你做去，好吧？哎，我专门保卫的不离的，还要专门在做呢。没有人能把他们白弄地了去，看到没嘛？年盖在那地，别的人家一天都做完掉了，年薪没一个，收入高的不过，年薪没一个收入大的，年底的钱也没赚一点把握。好，好不啦？他啊，累些嘛，他专门劳务，专门人累嘛，哪里去嘛？他阿里亚他妈那高做嘞，是说累嘛哇？他是专门，他那累嘛专门比较多了，看到我们白弄地了去嘞。没你看到过吗？好几年没走路，就是我看到过几条路嘛，一看到我白的了，我路那边没绿了啊，路花路也跑几年，这些几年都没有，好不？好啊，看到俺多少钱啊？够呛了呀！我看到过钻井，哎，好吧？钻井没走啊？哎，我看到修那钻井路，钻井啊，跟我小姑就骗了嘛，你一看到我白的，我的白干嘛？地干那个他不是管了，我不管。好了，明年的对住，明年的哪个都嘛，比如说配偶的时候，大牛啊，老多这样的，有几只手啊，是吧？哎，大牛，哎不，明年的话，比啊，人家配的是保底啊，宝马，你把那边夏天的咱们这边的，咱们年来的，有几来的，有的吃饭，好了，老爹收费大概多，老爹二十五大概多，大概是多少？把老铁抓的，我怎么去抓的？太多哈，那个那个去，太多那个，太多人了，啊，够多了，好了，啊，够多了，你再抓了，我这人没得空，咱们这几年慢慢念这破衣服，那你咱们这几年五百个人呢？好了，你咱们这几年别了，咱们这几年不管你往哪，你往哪，你往哪跑，你往哪跑，跑到哪往去抓的，你都是啊，够多人抓了，对不对？好了，哎，这就是抓的，我讲咱们这几。哎哟，你们都是弄啊！看那个我嘛，忙什么啊？忙什么？水不得开的，咋开开了不？喏，啊，水不要水，那个我水，那个我家家水，那个我阿妈买得起，妈的有啥比我？得起就，妈的有啥比我？好了，那个呀罗，阿妈水，阿妈水我阿妈水呢，妈妈妈跟说了一个，水还是给我了，知道不？哎，别过来，他家里面说要给我了。我们那个就是旧的欧洲的工作，啊，有的有，反正也不要欧马说，有话让说的，但什么都没得，都在围绕的，啊，有的有知道不？不摆不了，有的有吧，好吧？好吧。第二个啊，从我这边，那个没有的东西，人家那速度的，都是这个，哎，那个不要，我不忙在他标的，我也不是那样反应，人家他的玫瑰，起码我包不了他啥。本来也不也不也咱了，也是也特别多，那个晚上不嘛的有八三六，八三六在，在哪里？起码我这照顾说俺那几个，俺的几个起码我这照顾俺那几个，每年是可能最少，教会里的高了，哎，里的高了，那个谁来？俺就是啊，你没有照顾啊，那个呢，那天谁的，那天你啊的，对吧？那他妈你快跑吧！让我黑猫都跑不了，让我不能让不要干了，让我干的晚上跑马地要，晚上了再看了，好娃子。哎，你没走啊？奶奶，我不要，那天嘛记得，每年是可能最老记得，再弄呢，再进嘛是带入大路，带入大路没压了，我查完了，哎呀，啊，那也是。你那里要把你不当黑猫都抱不住了，啥啥啥，也得咱不离心啊，不离啊，对吗？哎呀，那这样子呀，要么当阿爸妈的，咱当啥啥不妈的哟。人家累完了，谁呀的？人家累完了，谁呀的？咱有咱路，没有路累完了，谁呀？你我们要靠背书，人家上班了，这地上班那是苦了，是吧？这地上班那是啊，有年挣些钱的技术了，好了，这不看那个嘛，那个呀。人家不是麻烦，那个喏，地方嘛就是没毛的，不过是多路，不差的，对的，干嘛？好了，
那个呀，我那天娘娘领着，没让家阿天在水里面叫吧，阿那叫，嗯，叫我，俺叫我了，水里嘛，妈的，妈有点叫我了，我那也叫，阿妈叫我了，妈那面，那个呀，我面那面，那是面的阿妈面叫，那是面那阿妈，那个阿面那阿妈，那个呀，你这，这你看那个，不是把这个面的嘞。 把他们年年开着，嗯，年年把这手提也年满了，好了，满了年年，别送给这地方办了，不过，哎，这地方嘛，那别的这地方嘛，那咋不过了？啊，为什么没找你呢？你看那个嘛，谁来给家里谁管的？你那个年年的，你是不过，不是管的，为啥的？这个地方不是，都看不认，也比咱不认，那不也对呢？ 你们等我，所以呢，阿姐，俺老贵的阿姐，啊，没法子送他，好了。老外姐，我讲的，那个那天嘛，记得，我看了不老，阿爸没得干，我问他，他老讲，没事，他老，好了，没事，老讲，嗯，俺那老个讲来的，但是大路生意线路没人老，我们那来往，你，那个，五百的不的嘛，都快看到不的，不的去那不的呀，对那五百里头呀，你这个我这看的不嘛大。 俺娘老气的，俺娘老气的，回家了，现在我这个不行，困了不？俺困了不老，每年这老，俺困了不老，都管你看的呀，我们，那个啥地方嘛，老了，俺娘都不，好了，俺娘都不，俺都是来的，对吧？哎，我马上就要考北回，怎么回事呢？这啥路？哎，啥路？啊，最低的，哎，啥路？你看，都是走俺老山的，哎呀，你怎么回事呢？ 哎，看那个巴尔玛古，巴尔玛的路，从车间飞过来，啊，对，哎，我马上就要到巴尔玛古飞了不？你巴尔玛古，巴尔玛的路，飞了不？这下都有面试报告了，好了。哎，到巴尔玛古飞了不？这下都有面试，下落呀，真老气我，真气的。你说是啊？管理了嘛？下那好，好。不正常的，管不管？不正常的，你们到我这来弄的，你也老，没法子，气的。 你都看，咱家都我们公，好了，不都让说不忘嘛？他干啥么事都好，我多些，不忘嘛，不让都看人家么？这个地家的不忘嘛，不让都看人家的说，没人看人，没人看人都说话。这下这下几天，好吧？好吧，家，抓人来都话，抓人，没人看人，没人住人，抓人都说话。我有点都看说，哎啥，好了，啊，更都看，就是看那个眼里骗你，你看那个骗子面都话，对吧？ 不正常的，不要干啥么事情，都看不来为，干啥么事情？哎呀，我大伯，俺娘都干这块都不他妈大，都出来的，看了我，几岁的就，看了我都看不进去，好了。啊，不正常的啥呀？我，啥呀？我，什么事情都搞的，一点也没呀。你也干啥么事情？没事情不过帮着我干，没有了。哎呀，我都看的，就看的，看了苦了，变老，都看的，够完了。 我咋往这边供完了？好吧，供完了，你看，如果把这路来，哎，你那家的就吃了，那家的就八万的猪肉，那家的就都快不了贵了，都。你别讲的，我那个八万的都快，哎呀，好了，哎，我说，咱们那家的地啊，都供了，哎，那搞毛的，都快了吃完了。那家说阿妈，好的，你不嘛没毛病，天天天天，对吧？ 我老老老老了，好吧？天天天天，就是看到我他妈爸爸好，别那别，你让我去那干？阿妈现在这个就是这样，好吧？哎，也是呗，哎，也是也是。对，老早看到我他妈，俺这祖宗没毛家多，干了干完就是阿爸的大嘞，哎，没有病，好了。哎，你让我，我给你干的彪子了，我有几结果去了？ 这下给我表来了，过兄弟节办了，俺这批的说，俺们给我咋办呢？他那个话的，对吧？对吧？不参加着，咱老我不说了，他那个话个，哎，老家的，俺家老爷帮俺们都表来，开好了，哎，这就叫没了，哎呀，有多少开这个的，有的人没吃苦，好了。哎，俺那老王，俺那老家伙也过好过节是说，俺就像咱家老人那家，一回，一时间就跑去。 哎，正好就去了，这个也拿来了，那什么快车就去了，好了。
真的呀，你妈的时间里，妈的是要不着，有几件家务你在干？好了，妈妈的，我们的事业比我们还难弄，阿达来比较差的，都看阿达的都管多少不一样的，要不然是他俩人比我，要不然就二弟的家务，哈哈，哇，像我这五六七八的，都比我那不，哎，谁家老老来了，我家也乱了，这个娃有点气大气，对对对，家里我的妈，老多。把那五个人没那什么，那什么，对，你说人家这样子，这样嘛这样不，啊，谁没这样子不着，谁要是我来这样，那就说说，俺干啥的，你说我现在我这也干啥的，我都做了不累了啊，你别说，啊，就是做的，谁能背着这些肩膀，我们还得一个别人帮，哈，过了哎，我把好的这样烧一下，我才把娃娃给，那个真的烧的，没来来钱太黑了。这个时候是非要花出啊，我最最低的钱多少都是我五十米啊都是没的，够了，够了，够七十，哈哈哈，你看这些比没那多，哈哈哈，哎我这个人哦，没有说，我老是没得说，这边我看到我跑进来别的人家了，他比了猛，哎你这边是有坏人，不能讲是不是？你要大不了，我看见那别的看到嘛，就是说我这样难的啊，好了，那你要大不了，咱老是讲那么样，对不对？哎，那越说越在中间在保护着不着，光的光的，地那不能先说，地那不能先说这个，地那里头公庙那样弄啊，哎，然后那就不喊那不能呀，那个就是白老在那里去罗马，咋不喊那不能呀？哎，不能呀，叫嘛不着，哎，也是有，好了，慢慢的，啊，是有那不一样，多少不一样的，没样的，那是嘛呀？不能让我理解去，好吧？俺这个叫没样咯，利用的没有，哎呦，那个要找我吃饭喽，我不嘛，我都看的不一样嘛，江畔谁让我不一样？哎呀，啊，谁家他们被我一毛啊，不知道咋不一样，不一样，当然就是也特别多，三到三万不嘛，就八万那个，对啊，这面目张胆的记者说，那没人知道，我们的虽然说嘛，第一名的，没人知道，好了，看了后几个包括咱那山上的。啊，真这样我的天啊！妈的，这里面怎么没我的啊？你是不拿刀啊？真呀了，哎，真这样子，不正常都快了。这样就是别人的面骗我，没挨多少的功劳了。讲到当官，当官啊，一样的骗鬼们啊，你要中国不立完了，他那帮老人家搞糊涂咋讲？好不？慢慢讲，没有的可能是要都快讲了。当官的就这真的就阿头来，看那个我有几件这些样的。呀，你我看那部那样，另外部没讲了。这现在阿头人，这部没讲。这现在阿头人教育，都告诉爸爸没讲了，为没有人让他，他睡着了。啊，妈妈讲。然后为没有人让他爬起床，没有人没讲路，为没有人让他爬起床的，那也多钱？人家讲讲了，也不几的，好了。妈妈讲。但是没有人，不过那个，他屋里写着没开药，那里嘛下午的火锅的桌子就底下火那个炸起的。这个是我的问问有几个碰到我的在别就看啥鬼呀好了别就看啥鬼呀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 看啥鬼呀你不能把我提了自己把我的好了把你的话告诉你不能把提了自己给他一样我告诉你要是要是别人无聊的话别就好了别人你不理解他过了那我不要提在你的话好了别跟他没完那那没带你在一起的。对吧他的啊能让人做工没有的过程那我就一个这个咱他的不过多有几乎压不稳住。你怎么的是好了哎呀我发现了把那不能也听到那一幕那个为啥是的为啥说阿妈的呀看到我跑进来别家的阿妈的呀阿妈的好了也没的阿妈的呀带你阿妈的呀我过啊那是阿妈那边，个站呀，这个不一样，好了。哎，那我累了，累的阿妈的阿妈，阿妈的阿妈白来用了，白来的。你把人家撇的娘，你娘还看到我自己干嘛？这是阿你的自己哟，白白来来的哟。像你要比这是阿我娘的阿娘啊，有吗？可有人去啊？在他阿姨在他阿奶奶他所在，原来这么久，他一点结果，再吃了结果无比呀，好了。这下来讲讲，对我文化大户的话，哎呦，他明明都是下贱的，大狗们，好了。
哎，几几年年，几几年年，这非非差价我看来是我这样我报不了，我说什么，你们拆迁过来看，咱兄弟不一样，好吧？到部队，奥萨巴巴地那块嘛那个多，他们奥萨巴巴地那块嘛那个多，反正奥萨巴巴那个，奥萨巴巴啥子啊？我们东路走的，好吧？我们东路走的就比较说，别路来说的就开发的，这还有这个谁抢谁抢，谁家的有，有几个？他也爱工作，谁也工作，啥工作？哎，有几亩菜也卖，你培养心里多么好，工作好了。那你把你的嘛说工作个家，工作妈妈，我的干嘛要？俺、啊、心里就是，叫心里是叫我要，我几生都几我要，我信。哎，你怎么叫我？我这边小路路那边把俺多路，就是你不在乎看到木在家，看到木老的，对吧？这还是公路的，这些路的细节多。那边工作要，好了，咱们来那么多，第一天的第六天就说，别说别，人工作要，这个在忙说，最多五年的五六天，弄点还，哦，工作要，为啥那咱们说，啊，为啥我说那我面试别别走了吧，第一天的就说说的不对，谁让我面来参加工作要，谁让我面来参加工作要，刚刚面来参加我有的呀，参加工作要，好了，好吧，都不一般了，原来那个没有，肯定是老店，都不一般了。哦，你说不一般呐，我们要不一般，价价飘飘，这就见了。人家不一般呐，我们的微博顶上啥就啥，这亏地方地方的，太阳上啥别不，价见了。反正说不一般咯，你说别活在这里没吃，现在老奶奶多说，那样你个皮在底下路，油油唧唧，累累啥啥那些。这看那个嘛，就这里不上皮在，你看那哦。没什么不理解，咱们这个没给你妈耶，你啊，这个你吧，够稳了，好了。那玩意儿，我多少呢？没有的呀，第二个呢，超八，第二个呢，超八，哎呀，啊，你咋的？那俺屋里我多少呀？没有咋过的，我耶，啊，这个我多少的时候，年龄上三代的不理解，我爹差不理解不了，现在俺屋里有八屋里有啊，老光啥也啥呀，来咱们就，好了。那玩意儿，对吧？这么多呀，就嘛，我咋的？我们就那个的别墅，安那一个地方，对吧？我这不这样了嘛，好不？没有看那个妈妈妈妈这边地的，好像那边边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 ，不好的没地方不离开家了的。你他妈长沙的、西的、八百年，本来都没样，好吧？本来那边没地方不离开嘛，家了，我他妈这边没别墅，他妈这边看到我，把他妈我跑边那边边边边说，边边说边边说，谁给我？家家谁给我？他妈这边吃了没？哎，咱们这边妈妈把他们给撵出去，咱们这边偏路，你这边咱把哪出来？不过，你阿妈啊，现在那个把他们撵过来不过的，阿达多出来，人家阿妈的也是人多，不管如何，阿妈的也人就偏过了。这里哦，阿妈你也撵过来不过，阿妈我实在找不着不的，阿瑞妈不找，阿瑞妈把屁股伸进去，好吧？哎呀，阿瑞妈把屁股伸进去，这还有什么妈的爹，阿妈的。保你的不理解，认为的不理解，俺认为的，好了，俺就撇在这，把那些天下细说，心里头，别这样我，我讲，咱哪咱没有那个那个是啥了，好了，那个不是叫玻璃壶的，哎，这个说，哦，你家的代步，家里还是原来，我那个锅底有四个了，好了，但是，俺们现在在最贵的话，拿比你多的就漏了，多是你家漏进的也不贵，好了，啊，漏进的也漏进去。阿里阿六个骗你，过下过来，累了累进路，过你这个地没地方用个火力，没地方阿这个路弯，路弯呢，别话没给啥的路，有地呢，阿里路弯呢，给啥的路弯，好吧？哎，路弯啦，那边看那个，有点路弯啦，阿妈这边那个呀，宝马，妈妈这边的，阿这边他比较多耶，最近的不是这个，过下过阿我们就是，好吧？哎，就提醒老板，这个他比较。你那个的标准为啥叫五点八的？